କେନେ ଉଠିବୁ ମୁଁ ଝିଅ ତ ବାପାର ଖାଉଛି ନାନୀ ତୁ ଏଠି ବସି କାନ୍ଦୁଛୁ ତୁ ଚାଲ ମୁଁ ତତେ ନେଇ ତୋ ଘର ଛାଡ଼ି ଆସିବି ତୁ ସବୁବେଳେ ଯଦି ଏମିତି ବସି କାନ୍ଦିବୁ ମୁଁ ନେଇ ତୋ ଘର ଛାଡ଼ି ଆସିବି সেই কথা পচাছি মুই সেই দিনটা তাকে সেই কথা পচাছি এই আকাশটা কে কহ মুই তাকে মারিদেবি তুই যে কৌনি কালি কাঁদুছি রাবণକୁ ରାମ ମାରିଥିଲେ କଂସକୁ କୃଷ୍ଣ ମାରିଥିଲେ ହେଲେ କଳିଯୁଗରେ ପୁରା ଶହ ଶହ ରାବଣ ଶହ ଶହ କଂସ ତୁ କେତେ ଜଣକୁ ମାରି ପାରିଛ କନୁ ପାରିବୁନି ରେ ଜଗନୁ ତୁ ସେମାନଙ୍କୁ ମାରି ପାରିବୁନି କାନ୍ଦନା ଜମା ତମେ ଜମା କାନ୍ଦନା ତମକୁ ବଞ୍ଚିବାକୁ ହବ ଆଖିର ଲୁହକୁ ଓଠରେ ବି ତମକୁ ବଞ୍ଚିବାକୁ ହବ ଘର ଭାଙ୍ଗିଗଲା ବାପା ମୁଁ ମତେ ଛାଡ଼ି ଚାଲିଗଲେ ଆଉ ଭାଇଟା ଆମ ପାଇଁ ସାତ ପର ହେଇଗଲା ବାବୁ ସ୍ୱପ୍ନର ତାଜମହଲ ଭାଙ୍ଗିବାର ଆଶାରେ ସମୟର ଢିଲା ବଡ଼ରେ ମୋ ସ୍ୱପ୍ନଟା ଭାଙ୍ଗିରୁ ଯେ ଚୁରମାର ହେଇଗଲା ନାନୀ ବେ তুই আমার গাঁ বুড়ি ঠাকুরানি কে দা দেখিবু তোর সবু দুঃখ ঘুচি যাব বুড়ি ঠাকুরানি এতে বাবা বিশালা কনি আমার কালিয়া বাবাটা হজি গলা এটা আমাদের খুশি দেলা এটা দিন হজি গলা খুশি খুশি আমার মাথা গলা বিশালা কনি মোর ভাই বুড়ি ঠাকুরানি কাছে মানছি গলা বিশালা কনি আরে দুই দিন হ্যাঁ দিন পরে ও সে ফেরি আসিলা তুই আমার গাঁ বুড়ি ঠাকুরানি কে দা দেখিবু তোর সবু দুঃখ ঘুচি ସତରେ କ'ଣ ବୁଢ଼ୀ ଠାକୁରାଣୀ ମୋ ଡାକ ଶୁଣିବ ମୋ ଘର ଲୋକକୁ ସେ ମତେ ଫେରେଇ ଦବ ଆଜି ଭଳି ଦିନରେ ମୋ ଭାଇ ଆସି ମୋ ଠାରୁ ରାକ୍ଷୀ ବାନ୍ଧିବ ମାମା ରାକ୍ଷୀ ପୂର୍ଣ୍ଣିମାରେ ରାକ୍ଷୀ ନ ବାନ୍ଧି ପାରି ତମେ ମନ ଦୁଃଖ କରୁଛ বেড়ারি তুই রাখি বাঁধিবু তো এই গোটিয়ে রাখি বড় সিংহের না বাঁধি রখিছি তুই চাপ মুই তো হাতেরে রাখি বাঁধি ମୁଣ୍ଡଟା କିରେ ମୁଣ୍ଡରେ କିଛି ବୁଦ୍ଧି ସୁଦ୍ଧି ଅଛି କି ନାହିଁ ଆରେ ରାକ୍ଷୀ ପୂର୍ଣ୍ଣିମାରେ ଗୋଟେ ଭଉଣୀ ତା ଭାଇ ହାତରେ ରାକ୍ଷୀ ବାନ୍ଧେ କିସ ହେଲା ଭଉଣୀ ଭାଇ ଭଉଣୀ ତା ଭାଇ ହାତରେ ରାକ୍ଷୀ ବାନ୍ଧେ ଆଉ তুই সে কথা কৌনু আমি যাচ্ছি তাহলে আমার গাঁ মমি নানিকে রাখি দেবি কেমন আনি হাতেরে রাখি বাঁধিব ମୁଁ ତତେ କହିଲି ଆରୁଟା ତୁ ବୁଝିଲୁ ସାରୁଟା কোনটা ମୁଁ যাবো ମାମା ଘର ପରିବାର ଛାଡ଼ି ମୋ ଜଗୁନର ହାତ ଧରି ତମେ ଏତେ ବାଟରେ ଚାଲି ଆସିଛ ତମେ ଯାହା ଉପରେ ଏତେ ଭରସା ବିଶ୍ୱାସ କରି ଚାଲି ଆସିଛ ଏ ଭାଇ ନହେଲେ ଆଉ କିସ ହୋଇପାରେ ଛୁଆ ମା ଦିଅ ଏ ରାକ୍ଷୀଟା ମୋ ଜଗୁନ ହାତରେ ବାନ୍ଧି ଦିଅ ମୁଁ ଯାଉଛି ବଜାରରୁ ମିଠା ନେଇ ଆସିବି ମୁଁ ଯାଉଛି ଜଗୁନୁ ବଜାରରୁ ମିଠା ନେଇ ଆସିବି ଯାଉଛି এ ভাই তুই শীঘ্র আসিবু তুই নানি তুই আমার হাতেরে রাখি বাঁধিলে ভাই মিঠা আনলে আমি খাইবা ଜଗନୁ ଚଲା ରାସ୍ତାରୁ ଚାଲି ଚାଲି ମୁଁ ଝୁଣ୍ଟି ପଡ଼ି ତୋ ଭଳି ବରଗଛ ମୂଳରେ ମୁଁ ଆଶ୍ରୟ ନେଇଛି ଜାଣିନି ତୋର ମୋର ସମ୍ପର୍କ କେତେ ଦିନରୁ ଆସ ଗୁରୁ ମୋ ହାତରେ ରାକ୍ଷୀ ବାନ୍ଧିଦେ ଆସେ আই আই Hey,